ະຫວັດດີຄ່ະ ສຳບາຍດີ ຍິນດີຕ້ອນຮັບເຂົ້າສູ່ຊ່ອງໃຝ່ຝັນ Channel ຍິນດີຕ້ອນຮັບພີ່ໆນ້ອງໆ ບໍ່ວ່າຊິເປັນຊາວໄທກັບ ຫຼືວ່າຊາວລາວເນາະທຸກຄົນເນາະ ກະຍິນດີຕ້ອນຮັບທຸກໆທ່ານທຸກໆຄົນເລີຍ. ມື້ນີ້ໃຝ່ຝັນກະຊິມາກິນສົ້ມບັກມ່ວງໃຫ້ທຸກຄົນເບິ່ງເນາະທຸກຄົນເນາະ. ຫຼັງຈາກທີ່ໄດ້ເຮັດງານ ພັກເບກ ຊິວ່າພັກເບກກະບໍ່ໄດ້ເນາະ ຄັນພັກທ່ຽງ ເພາະວ່າເຮົາບໍ່ໄດ້ມີເວລາຕົງເປະໆທີ່ສຳລັບການພັກເບກ. ພັກທ່ຽງກິນເຂົ້າແລ້ວໆເນາະທຸກຄົນເນາະ ເຮັດງານແລ້ວ ແລ້ວກະຊິມາກິນສົ້ມບັກມ່ວງ ຖືເວລານີ້ອັດຄລິບເລີຍ. ບັກມ່ວງຂ້ອຍກະຊິມີນີ້ເລີຍ ບັກມ່ວງນ້ອຍ ເປັນບັກມ່ວງເບົາເນາະ ແລ້ວກະຊິມີບັກມ່ວງໃຫຍ່ ຊິມີສອງແບບ. ແລ້ວເຮົາຊິມາທຳການປຸງແຈ່ວເພີ່ມເນາະ ເພາະວ່າແຈ່ວອັນນີ້ມັນເປັນແຈ່ວທີ່ຂ້ອຍເຮັດເອົາໄວ້ຫຼາຍມື້ທີ່ແລ້ວ ກິ່ນມັນກະລະແບບ ຂ້ອຍວ່າສຳລັບແຈ່ວທີ່ແບບເຮັດກິນກັບບັກມ່ວງນີ້ນະ ເຮົາເຮັດເອົາໄວ້ຫຼາຍໆມື້ແລ້ວເຮົາດອງເອົາໄວ້ນະ ມັນຊິຮູ້ສຶກວ່າແຊບ ແຊບຂຶ້ນຫຼາຍກວ່າເກົ່າເນາະ ອີ່ຫຼີ. ຂ້ອຍຊິມາປຸງເພີ່ມກັນ ໃສ່ນ້ຳປາແດກໄປກ່ອນ. ທີເດັດຂອງເຮົາເລີຍເນາະ ນ້ຳປາແດກ ນ້ຳປາຮ້າເນາະທຸກຄົນເນາະ ນ້ຳປາຮ້າ ນ້ຳປາຮ້າ ເພີ່ມນ້ຳຕານລົງໄປ ຈຶບໆ ເກືອລົງໄປ ໃສ່ເຂົ້າຂົ້ວລົງໄປອີກ. ອັນນີ້ເປັນເຂົ້າຂົ້ວທີ່ຂົ້ວເອງກັບມື. ໂອເຄ ໜ້າຈະໄດ້ແລ້ວລະ. ຕື່ມພິກລົງໄປອີກ ມັນເຜັດ ປົ່ນ ນີ້ ອູ້ ອະລ່ອຍປາກລຳບາກຕູດ ເຫັນບໍ່ທຸກຄົນ? ວ້າຍ ມັນຊິຫົກລະ ໄປ ເຫຼືອຢ່າງໜຶ່ງເນາະທຸກຄົນເນາະ ອັນນີ້ທີເດັດເລີຍ ນັ້ນກໍຄືຫົວຫອມແດງນັ້ນເອງ. ແມ່ນໃຜເຄີຍກິນສົ້ມແລ້ວແບບ ກິນແຈ່ວ ກິນສົ້ມ ປຸງແຈ່ວແລ້ວ ຄົນລາວເຂົາຊິມັກກິນກັນແບບນີ້ອະ ໃສ່ຫົວຫອມ ຊອຍຫົວຫອມລົງໄປນຳ ໃສ່ຫົວຫອມລົງໄປເລີຍ ຕຶດໆໆ. ຂ້ອຍເອົາໝາກມ່ວງໃສ່ຈານ. ນີ້ທຸກຄົນ ຝັນກໍໄດ້ຕຽມໝາກມ່ວງມາລຽບຮ້ອຍແລ້ວເນາະທຸກຄົນເນາະ ໄດ້ເອົາມາແຊ່ກັບນ້ຳແຂງແບບນີ້ ແຕ່ວ່າໝາກມ່ວງອັນນີ້ມັນອາດຊິສຸກໄປ ຂ້ອຍວ່າມັນໜ້າຈະອົມປ່ຽວອົມຫວານນັ້ນລະ ຢາກອອກຫວານຫຼາຍກວ່າພຸ້ນລະ. ແຕ່ນີ້ເປັນຕາກິນບໍ່ທຸກຄົນ? ມາ ມາ ມາກິນນຳກັນ. ນ້ຳລາຍໄຫຼແລ້ວນີ້. ມາ ມາທຸກຄົນ ເຮົາມາກິນກັນ. ນ້ຳລາຍໄຫຼ. ໝາກມ່ວງນ້ອຍນີ້ຢູ່ໃນຕູ້ເຢັນເປັນໄດ້ອາທິດໜຶ່ງແລ້ວເນາະ ຖ້ານັບໄດ້. ມັນອາດຊິບໍ່ກອບປານໃດ ແຕ່ຂ້ອຍວ່າຮູ້ສຶກວ່າມັນກະໂອເຄ ກິນໄດ້ຢູ່ ເພາະວ່າຂ້ອຍຢູ່ແຕ່ບ້ານ ບໍ່ຄ່ອຍໄດ້ອອກໄປໃສເລີຍນະ. ມາ ຊື້ມາຕິດໄວ້ຕູ້ເຢັນ. ພີ່ນ້ອງ ມາເດີພີ່ນ້ອງເອີຍ ມາກິນນຳຂ້ອຍເດີ. ແຊບ ປ່ຽວจี๊ດສະໃຈມາກເລີຍຄ່ະ. ສຳລັບຂ້ອຍນະ ຂ້ອຍບໍ່ມັກຝາດປານໃດ ຂ້ອຍຊິມັກເອົາເມັດອອກ ແຕ່ຖ້າເອົາເມັດອອກນີ້ຊິສົ້ມແຮງຂະໜາດເລີຍເດ້. ໝາດຄໍ ກິນອ້າງຜູ້ເບິ່ງຜູ້ຊົມແດ່ຈັກບາດຈັກໃດ. ນີ້ຄຸຍຕ້ອນຫອມມາແບບນີ້ເລີຍເນາະ. ໂອ້ ສຸດຍອດ ສຸດຍອດແຮງ. ຖ້າເປັນໝາກມ່ວງສົດທີ່ເອົາມາຈາກຕົ້ນນະ ມັນຊິກອບແຮງ ແບບກັດແລ້ວກອບໆເລີຍລະ. ອັນນີ້ຫາ ຢູ່ໝາກມ່ວງໃນຕູ້ເຢັນ ສົດນະ ຈາກໃນຕູ້ເຢັນ. ດຽວລອງອັນນີ້ກ່ອນ. ລອງໝາກມ່ວງສຸກ. ໂກ້ເຮົາໄຫຼ ອອກຫວານຫຼາຍກວ່າ. ມະມ່ວງນີ້ອອກຫວານ ເພາະວ່າມັນສຸກແລ້ວ. ໄປຕໍ່ກັບມະມ່ວງນ້ອຍ. ຢາກກິນນຳຂ້ອຍແລ້ວຫັ້ນເນາະ. ຍົວໆຈ້າ ສົ້ມມະມ່ວງຍົວໆຈ້າ. ປາດຕິ ຄັກປານຫຍັງ. ຍາມບ່າຍໆແບບນີ້ ຄັນຢູ່ບ້ານເຮົາລະແມ່ນປິດຈາກຕົ້ນມາກິນເລີຍ ຢູ່ບ້ານຂ້ອຍຫັ້ນນະ. ຄັກໆໆ. ສຸດຍອດ ສຸດຍອດ ສຸດຍອດ. ໜູຮູ້ນະວ່າທຸກຄົນຕ້ອງນ້ຳລາຍໄຫຼ ຖ້າໃຄທີ່ໄດ້ດູຄລິບນີ້. ມາ ມາ ມາ. ເອົາລະທຸກຄົນ ຈາກທີ່ກິນໝາກມ່ວງສົ້ມແຫ້ງ ປ່ຽວມາກ ມາກິນໝາກມ່ວງຫວານຕໍ່ ເພາະວ່າມັນປ່ຽວຈີດ ມັນແຊບແຮງໄປແລ້ວ. ປິດທ້າຍດ້ວຍໝາກມ່ວງຫວານ. ຕອນແລກທີ່ຄິດວ່າມັນຈະອົມປ່ຽວອົມຫວານ ບາດສຸດທ້າຍອອກຫວານໄປເລີຍ. ອະລ່ອຍ. ສ່ຳນີ້ແລ້ວເນາະທຸກຄົນເນາະ, ຄລິບນີ້ກໍບໍ່ມີຫຍັງຫຼາຍ ມາກິນ ຄລິບກິນໝາກມ່ວງ. ຂ້ອຍເຊື່ອວ່າຄັນແມ່ນໃຜທີ່ໄດ້ເບິ່ງຄລິບນີ້ຕ້ອງນ້ຳລາຍໄຫຼນຳຂ້ອຍແນ່ນອນເລີຍ. ເຈົ້າບໍ? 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 ເວົ້າຢອກໆເນາະທຸກຄົນເນາະ. ໂອເຄ ຄັນໃຜມັກຄລິບນີ້ກະຝາກກົດໄລ ກົດແຊ ກົດ Subscribe ເປັນກຳລັງໃຈໃຫ້ຊ່ອງໃຝ່ຝັນຊ່ອງນ້ອຍໆຊ່ອງນີ້ນຳເດີທຸກຄົນເດີ. ຄັນແມ່ນໃຜຢາກໃຫ້ຂ້ອຍເຮັດຄລິບຫຍັງກະສາມາດຄອມເມັນມາໃຕ້ຄລິບໄດ້ເລີຍເນາະ ເພື່ອຂ້ອຍຊິໄດ້ມີແນວທາງໃນການເຮັດຄລິບຕໍ່ໄປເນາະທຸກຄົນເນາະ. ໃນລະຫວ່າງທີ່ທຸກຄົນຢາກໃຫ້ຂ້ອຍຖ່າຍຄລິບກິນຫຍັງ ກິນຫັ້ນກິນນີ້ ບາງທີຂ້ອຍມີງົບຫຼາຍພໍ ຂ້ອຍກະຊິຫາມາກິນ ແລ້ວກະຖ່າຍຄລິບລົງເນາະທຸກຄົນເນາະ. ໂອເຄ ຊັ້ນກະສ່ຳນີ້ລະ ບາຍບາຍ.